ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ་ཇུ། སྐྱོད་པ་ད་དེ་རིང་ང་ཏང་ཏེ་ནེ་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་3། སྐྱོད་པ་ད་ཆོ་འཕྲུལ་ཟླ་བའི་ཏེ་ནེ་ཚེས་པ་3མི་ཞག་ག་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་སྟན་ན་མཛད་ཀ་རག་ཞུ་ན། ཏེ་ནེ་དེ་རིང་ཞག་ག་ཏེ་ནེ་ང་ཏང་མཉན་ཡོད་ཀྱི་གནས་སུ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་མཉན་ཡོད་ཀྱི་གནས་སུ་ཏེ་ནེ་རྒྱལ་པོ་ཏེ་ནེ་ཤུན་ཙི་ཏ་ཞུ་ག་ནེ་ཤུན་ཙི་ཏ་ཞུ་ག་ནེ་ཏེ་ནེ་ཁོང་ངི་ཏེ་ནེ་བསྙེན་བཀུར་མཛད་དེ་སངས་རྒྱས་འཁོར་དང་བཅས་པ་དང་ད་མུ་སྟེགས་པའི་སྟོན་པ་དྲུག་ལ་སོགས་པ་ད་མང་པོས་ཏེ་ནེ་ཏེ་ཚང་མ་ལ་བསྙེན་བཀུར་མཛད་དེ། ཏེ་ནེ་ཏེའི་སྐབས་པ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་སྟན་ན་མཛད་ཀ་རག་ཞུ་ན། བཅོམ་ལྡན་འདས་སི་ཏེ་ནེ་ང་ཏང་ཞལ་བསིལ་ཞུ་ན་ཏེ་ནེ་ང་ཏང་འདོན་ཐང་ན་མ་ནོག་པ་ལ། འདོན་ཐང་བོ་ནམ་སར་ཏེ་སྟིང་ན་ཏེ་ནེ་ང་ཏང་ཁ་འཁྲུ་ཅེས་སི་ཆུ་ཞིག་ཕུལ་ལ་ནོག། ད་ཏེ་སྔན་མ་ང་ཏང་རྒྱ་གར་པའི་ལུགས་སྲོལ་བྱས་ན་ཏེ་ཚང་མ་པུ་ར་ཡོད་དེ་ན། སྐྱོད་པ་ས་ན་ཞབས་བསིལ་ཅེས་དང་ཁ་ཟེར་ན་ད་ང་ཏང་ཞལ་ཟེར་ནོག། ཞབས་དང་ཞལ་དང་ཕྱག་དང་ཏེ་བསིལ་ཅེས་སི། སྐྱོད་པ་ཏེ་ནེ་འདོན་ཐང་ནམ་ཚར་ཏེ་སྟིང་ན་ཏེ་ནེ་ཞལ་བསིལ་ཅེས་སི་ཆུ་ཕུལ་ཏེ་ཏེ་ནེ་བཅོམ་ལྡན་འདས་སི་ཏེ་ནེ་ཞལ་ཏེ་བསིལ་ཏེ་ཏེ་ཞལ་བསིལ་ཁན་ནི་ཆུ་ཏེ་ནེ་ས་ཡི་གཟུགས་དང་ཕོ་བ་ཅིག་དང་མཉམ་པོ། ཏེ་ནེ་ཏེ་ཆུ་བོ་ཏེ་ནེ་ང་ཏང་ཟུག་ཅི་ཟེར་ན་རྫིང་ང་ཏང་མཚོ་ཙོགས་རྫིང་མ་ཆེན་མོ་ཞིག་འཁྱིལ་ཀ་རག་ཞུ་ནོག། ཏེ་ནེ་མ་རྫིང་ཆེན་མོ་ཞིག་ཏེ་རྫིང་ཆེན་མོའང་རིན་པོ་ཆེ་སྣ་བདུན་གྱིས་སྤྲས་པའི་ཏེ་ནེ་ཁ་དོག་སྣ་ཚོགས་ཡོད་ཁན་ཅིག། མདོར་ན་ཏེ་རྫིང་ངི་ནང་ང་ཏེ་ནེ་མེ་ཏོག་པདྨ་ལ་སོགས་པ་མེ་ཏོག་སྣ་མིན་སྣ་ཚོགས་དང་ཏེ་སྣ་ཚོགས་ས་ཏེ་ནེ་ང་ཏང་མཚོ་ཆེན་མོ་ནེ་ན་ཏེ་ནེ་གསེར་གཡུ་ཏེ་ནེ་བྱུ་རུ་མུ་ཏིག་ལ་སོགས་པའི་ཏེ་ནེ་རིན་པོ་ཆེ་ཏེ་ནེ་རིགས་མང་པོ་ཡོད་ཀྱག་ཞུ་ནོག་པོ། ཏེ་ཙོགས་ས་ཏེ་ནེ་རིན་པོ་ཆེ་རིགས་མང་པོ་ཡོད་ཁན་ཅིག། ཏེ་ནེ་མ་ནེ་ཏེ་མཚོ་བོ་ཀ་ཏེ་ནེ་མེ་ཏོག་པདྨ་ལ་སོགས་པ་མཚོ་པེ་མ་ལྟད་མོ་སུ་ཞིག་ལྟ་ན་ཏེ་ནེ་མ་ལྟད་མོ་མཐོང་ཅེས་ཤིག་ཏེ་ནེ་ང་ཏང་ཡོང་ཅེས་མ་ན་ཏེ་ནེ་རྫིང་། འོ་ད་ཏེ་ཙོགས་ཏེ་ནེ་རྫིང་ཅིག་ཨ་ཟུག་ཤིག་སྤྲུལ་ལ་མཛད་ཀ་ན་ཏེ་ནེ་ཏེ་རྫིང་ངི་ཏེ་ནེ་ང་ཏང་ཨ་ཟུག་མེ་ཏོག་དང་ཏེ་ཟུག་ཨ་ཟུག་མང་པོ་ཡོད་པ་སང་ན་ད་རིན་པོ་ཆེ་སྣ་བདུན་རིན་པོ་ཆེ་ལ་སོགས་པ་ཏེ་ཟུག་མང་པོ་ཞིག་ཧ་ལ་ང་ཏང་གསེར་གཡུ་བྱུ་རུ་མུ་ཏིག་ལ་སོགས་པ་མང་པོ། ཏེ་ནེ་ཏེ་ཀ་རིན་པོ་ཆེ་ཨ་ཟུག་གོ་མཚོ་སི་ཁ་དོག་ག་ཨི་ཟུག་གོ་མེ་ཏོག་པདྨ་དང་ཏེ་ཟུག་ཤར་ཏེ་ཏེ་ཟུག་ཡ་ཟུག། ཏེ་ནེ་ཏེ་ཡོད་པ་མ་ཚད་ཏེ་ནེ་ཏེ་མཚོ་སི་ཀ་ནེ་ཏེ་ནེ་འོ་ཏེ་རིན་པོ་ཆེ་མང་པོ་ཡོད་ད་ང་ཏང་དག་ས་གསེར་གཡུ་བྱུ་རུ་མུ་ཏིག་ལ་སོགས་པ་ཏེ་ནེ་མེ་ཏོག་ལ་སོགས་པ་ཏེ་ནེ་སྣ་མིན་སྣ་ཚོགས་ཡོད་པ་ཏེ་སི་ཀ་ནེ་འོད་ཟེར་ཞིག་ཤར་ར་ནོག། འོད་ཟེར་པ་འོད་ཟེར་ཟེར་ན་ང་ཏང་མདངས་ཤིག་ག་ལ་འོད་ཨི་ཟུག་ཤར་ཏེ་ཏེ་ནེ་གནམ་ས་ཚང་མ་ཏེ་ནེ་འོད་དེ་ཁེངས་ཅེས་ཤིག་ཏེ་ཟུག་ཨ་ཟུག་གོ་རྫིང་ཞིག་སྤྲུལ་ལ་མཛད་ཀ་རག། ཏེ་ནེ་ཏེ་ཀ་ཏེ་ནེ་ཏེ་རྫིང་བོ་ལྟ་སེ་ཏེ་ནེ་ཆོ་འཕྲུལ་ལྟ་མཛད་ཁན་དང་གདུལ་བྱ་རྣམས་པེ་ངོ་མཚར་བའི་ཏེ་ནེ་བསྟོད་བསྔགས་ཅན་ཅིག་དང་སངས་རྒྱས་ཨ་ཟུག་མཛད་ཀ་རག་ཞུ་ནོག། དོན་དག་པོ་དེ་རིང་ཆོ་འཕྲུལ་བོ་འུ་ཟུག་ཞིག་ཨིན་ནོག་ཞུ་ཅེན། ད་འོ་དེ་རིང་ཚེས་པ་3མི་ཞག་ག་ཏེ་ནེ་མདོར་ན་སངས་རྒྱས་སི་ཞལ་བསིལ་ཏེ་ཏེ་ནེ་ཏེ་ཆུ་བོ་ཁ་ཨ་ཟུག་ཞལ་ཁ་ཨི་ཟུག་བཤལ་ཏེ་ཏེ་ཆུ་བོ་ས་ཕོ་ཅིག་དང་མཉམ་པོ་ཞེ་ས་མ་ཞུ་ན་ཏེ་ནེ་ཏེ་ཆུ་བོ་ཁ་ཕོ་ཨ་ཟུག་གོ་ཁ་སི་ཆུ་བོ་ས་ཕོ་ཅིག་དང་མཉམ་པོ་རྫིང་ཆེན་མོ་ཞིག་འཁྱིལ། ཏེ་ནེ་ཏེ་རྫིང་ངི་ནང་རིན་པོ་ཆེ་སྣ་བདུན་ལ་སོགས་པ་སྣ་མིན་སྣ་ཚོགས་ཤིག་ཁེངས་ཁན་ཅིག། མེ་ཏོག་པདྨ་ལ་སོགས་པ་མེ་ཏོག་སྣ་མིན་སྣ་ཚོགས་ཡོད་ཁན་ཅིག། ཏེ་ནེ་ཏེ་མ་ཚད་ཏེ་རྫིང་ངི་ཏེ་ནེ་འོ་ད་རིན་པོ་ཆེ་ད་ང་ཏང་རིན་པོ་ཆེ་སྣ་བདུན་གསེར་གཡུ་བྱུ་རུ་མུ་ཏིག་ལ་ཏེ་ཀ་ནེ་འོད་ཨི་ཟུག་ཤར་ཀ་ཏེ་འོད་དེ་ཏེ་གནམ་ས་ཚང་མ་ཏེ་ཟུག་འོད་དེ་ཁྱབ་ཁན་ཏེ་ཟུག་ཨ་ཟུག་ཞིག་ངོ་མཚར་བའི་ཏེ་ནེ་ཨ་ཟུག་རྫིང་ཅིག་སྤྲུལ་ལ་མཛད་ཀ་ཏེ་ཡ་ཏེ་ནེ་ལྟ་སེ་ཏེ་ནེ་འོ་ད་གདུལ་བྱ་རྣམས་ཀྱིས་ཏེ་ཐུབ་པ་སངས་རྒྱས་བཅོམ་ལྡན་འདས་ལ་དད་པ་སྐྱེ་ཅེས་དང་ངོ་མཚར་བའི་བསྟོད་བསྔགས་ལ་སོགས་པ་ཏེ་ཟུག་མཛད་ཀ་རག་ཞུ་སེ། འོ་ད་ཚེས་པ་3མི་ཞག་འུ་ཟུག་ཅིག་ན་ཚང་མ་ཇུ་ལེ་ཐུགས་རྗེ་ཆེ།